ድል በቀራንዮ ድል በጎልጎታ፣ በክርስቶስ መስቀል ጠላት ድል ተመታ። ድል በቀራንዮ ድል በጎልጎታ፣ በክርስቶስ መስቀል ጽንፈኛው ተመታ። ቤዛነ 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 ለእለ አመነ ቤዛነ ጠላትን ድል መንሻ ቤዛነ ርስትን መውረሻ ቤዛነ ሞትን ማሸነፊያ ቤዛነ መከራን ማለፊያ ቤዛነ ሰላምን ማወጃ ቤዛነ የሕይወት ማስረጃ ቤዛነ ድል